ຄົນລາວເລົ່າທັງນ້ຳຕາ ເລື່ອງຂອງຄົນໄທ ນາຍຈ້າງໄທ ທີ່ແຮງງານລາວ ຄົນລາວຈະໄມ່ມີວັນລືມເລືອນ ແລະ ຈະຈື່ໄປຕະຫຼອດຊີວິດ. ທີ່ໃຫ້ ໄມ່ມີອະໄລຫຼອກ ລໍ້ເລ່ນ ເຫັນທຳງານເໜື່ອຍກັນ. ຂອງຂວັນປີໃໝ່ນະຈ໊ະ ສຳລັບ ໃຫ້ລ່ວງໜ້າ ໃຫ້ລ່ວງໜ້ານະ ທີ່ຢູ່ກັບພີ່ມາ ທີ່ຊ່ວຍງານພີ່ ທຸກໆຄົນທີ່ຢູ່ ມາກອດກັນ. ພີ່ດ່າ ພີ່ບໍ່ນ ພີ່ກໍຮັກພວກແກທຸກຄົນ. ໄມ່ເຄີຍເກລີຍດເລີຍ ໄມ່ເຄີຍເກລີຍດເລີຍ ຈິງໆ ໄມ່ເຄີຍເກລີຍດເລີຍ. ເກລີຍດໄດ້ເຫຼີ? ຮະ? ໃຫ້ພີ່ອາມໃສ່ໃຫ້ປະ. ພີ່ໝັ່ນຕັ້ງໃຈ. ດີໆ ດີ. ຮະ ຕັ້ງໃຈທຳງານເນີ້ຍ ມາເຊົ້າໆ ກໍ ຮູ້ໃຊ່ໄໝ? ເປັນເຫດການເລື່ອງລາວດູແລ້ວ ທ່ານຜູ້ຊົມ ກໍຄືນາຍຈ້າງໄທຄົງຈະຮັກແຮງງານລາວມາກໆ. ເຫດການແບບນີ້ນະ ຖ້າເປັນທິດແສງເອງ ທິດແສງກໍໄມ່ມີວັນລືມນະ ຄົງຈະຈຳໄປຕະຫຼອດຊີວິດ ເຖິງວັນສິ້ນລົມຫາຍໃຈຄືກັນ. ເພື່ອເປັນການເຊີໄພ ເພື່ອເປັນການລອງໃຈ ອັນນີ້ແຮງງານລາວນັ້ນເອງ ໃນການຊື້ທອງໃຫ້ເນາະ. ທິດແສງກໍບໍ່ຮູ້ວ່າທອງຫັ້ນຄົນລະບາດບໍ່ ຫຼືຈັກບາດເນາະ. ໂອ້ ລາຄາທອງໃນປັດຈຸບັນນີ້ ທ່ານຜູ້ຊົມຮູ້ບໍ່ ພຸ້ງປີດນະຄັບ 50,000 60,000 70,000 ນະ ລາຄາຄຳສູງນະ. ຄລິບໃນການເຊີໄພລ່ວງໜ້າເນາະ ປີໃໝ່ນັ້ນເອງ ແຮງງານລາວທຳເອົາທາງນາຍຈ້າງໄທນີ້ຮ້ອງໄຫ້ໄປຕາມໆກັນ ທ່ານຜູ້ຊົມເນາະ ໃນການຮັກກັນ ທຳງານມາດ້ວຍກັນເນາະ ຫຼາຍຝ່າຍຫຼາຍປີເນາະ. ກະໃນຄລິບວິດີໂອນີ້ ທ່ານຜູ້ຊົມ ສະແດງໃຫ້ເຫັນເນາະວ່າ ໂອ້ ເນາະ ການເອັນດູຂອງນາຍຈ້າງໄທຕໍ່ກັບແຮງງານລາວເນາະ ສ່ຳກັບຄອບຄົວດຽວກັນເລີຍແຫຼະ ຕາມທີ່ທິດແສງໄດ້ເຫັນໃນຄລິບນີ້. ໂອ້ ຮັກກັນມາກເນາະ ໂອບກອດ ອົບອຸ່ນ ເປັນພາບ ເປັນຄລິບວິດີໂອໜຶ່ງທີ່ວ່າດີແຮງ ທ່ານຜູ້ຊົມເນາະ ດູແລ້ວມີຄວາມສຸກເນາະ. ບາງຄັ້ງວ່າດູຜູ້ດຽວນີ້ ແຕ່ກໍນ້ຳຕາໄຫຼກັນເລີຍທີດຽວເນາະ ເຫັນເຖິງຄວາມເອັນດູເນາະ ຂອງນາຍຈ້າງໄທເນາະ ທຳເອົາແຮງງານສາມຄົນນີ້ຮ້ອງໄຫ້ນະ ແລ້ວກໍນາຍຈ້າງໄທກໍຮ້ອງໄຫ້ອີກ ໃນການເຊີໄພ ດີໃຈເນາະ ທີ່ໄດ້ມອບແນວດີໆໃຫ້ລູກນ້ອງ ລູກນ້ອງກໍທຳງານດີເດັ່ນເນາະ ໃຫ້ກັບເຈົ້ານາຍນີ້ຂະຫຍັນຂັນແຂງເນາະ ທຳງານດີມາກເນາະ ຈຶ່ງໄດ້ລາງວັນຂອງຂວັນແບບນີ້ນະຄັບ. ຊື່ນຊົມນ້ຳໃຈນາຍຈ້າງໄທ ແລ້ວກໍຊື່ນຊົມແຮງງານລາວພ້ອມໆກັນ ທີ່ວ່າຂະຫຍັນຂັນແຂງ ທຳໃຫ້ນາຍຈ້າງໄທນີ້ເພິ່ງພໍໃຈ. ໄປຮັບຊົມອີກພາບ ອີກຄລິບວິດີໂອນຳກັນ ທ່ານຜູ້ຊົມ. ແມ່ປ່ວຍໜັກຢູ່ລາວ ແຕ່ລູກໄມ່ມີເງິນກັບບ້ານ ນາຍຈ້າງຄົນໄທຊ່ວຍອອກຄ່າເດີນທາງ 15,000 ບາດ ກັບໄປຫາແມ່ເຖີ ເລື່ອງງານໄມ່ຕ້ອງເປັນຫ່ວງ. ນີ້ຄືຄຳພູດຈາກນາຍຈ້າງໄທທີ່ມອບໃຫ້ກັບບ່າວລາວ ພ້ອມເງິນເດີນທາງ 15,000 ບາດ ເພື່ອຈະໄປຫາແມ່ຢູ່ທີ່ປະເທດລາວ. ສາວລາວລາກັບບ້ານ ເພາະແມ່ໄມ່ສະບາຍ ນາຍຈ້າງໄທເດີນທາງໄປສົ່ງທີ່ໝໍຊິດ ແລະ ຊ່ວຍຄ່າເດີນທາງ 30,000 ບາດ ນະຄັບທຸກຄົນ. ເລື່ອງລາວຈະເປັນຍັງໄງ ດຽວຜົມຈະມາເລົ່າໃຫ້ຟັງນະຄັບ. ຄືສາວລາວຄົນນີ້ເຂົາຂຶ້ນມາທຳງານຢູ່ປະເທດໄທ ທຳງານບ້ານກັບນາຍຈ້າງຄົນນີ້ນະຄັບ ເປັນເວລາ 3 ປີແລ້ວນະຄັບທຸກຄົນ ແຕ່ເຂົາຍັງໄມ່ໄດ້ກັບບ້ານເລີຍນະຄັບ. ແລ້ວວັນນີ້ ພໍ່ຂອງເຂົາໂທຂຶ້ນມາວ່າແມ່ໄມ່ສະບາຍນະຄັບທຸກຄົນ ແລ້ວເຂົາກໍໄປລານາຍຈ້າງ ບອກວ່າເຂົາຈະກັບບ້ານ ຂໍໄປດູແມ່ກ່ອນ ເພາະວ່າແມ່ໄມ່ສະບາຍຢູ່ທີ່ລາວນະຄັບທຸກຄົນ. ແລ້ວນາຍຈ້າງໄທກໍໄມ່ໄດ້ວ່າອະໄລນະຄັບ ເພາະວ່າເຮົາມີເລື່ອງຈຳເປັນ ເຮົາກໍຕ້ອງລາກັບບ້ານ ແລ້ວໄປດູແມ່ກ່ອນນະຄັບທຸກຄົນ. ນາຍຈ້າງກໍບອກວ່າ ດຽວວັນນີ້ເຈ້ຈະໄປສົ່ງທີ່ໝໍຊິດເອງນະ. ແລ້ວສາວລາວກໍໄດ້ເກັບເສື້ອຜ້າໃສ່ກະເປົາ ແລ້ວນັ່ງລົດກັບນາຍຈ້າງໄປທີ່ໝໍຊິດນະຄັບທຸກຄົນ. ແລ້ວກ່ອນຈະຂຶ້ນລົດ ເຫັນພາບນີ້ໄໝຄັບທຸກຄົນ ທີ່ຜົມເອົາຂຶ້ນໃຫ້ດູ? ນີ້ຄືພາບທີ່ນາຍຈ້າງ ยื่นเงินให้สาวลาวนะครับทุกคน เป็นจำนวนเงิน 30,000 บาท แล้วนายจ้างก็ได้บอกกับสาวลาวคนนี้ว่า นี่เจ๊ให้เป็นค่าเดินทาง ค่ารถ แล้วเอากลับบ้านไปซื้อยาเป็นค่ารักษาแม่นะครับทุกຄົນ. ອັນນີ້ກໍເປັນອີກໜຶ່ງຄລິບ ເປັນອີກໜຶ່ງເລື່ອງລາວເຫດການ ທ່ານຜູ້ຊົມ ຈະໄມ່ມີວັນລືມຄືກັນ ວ່າໄດ້ເລົ່າເລື່ອງການແບບນີ້ໃຫ້ກັບຜູ້ຄົນຟັງທີໃດນີ້ ຄົງຈະຮ້ອງໄຫ້ ທ່ານຜູ້ຊົມເນາະ. ດັ່ງໃນຄລິບແລກນັ້ນກໍຄື ສາວລາວ ທ່ານຜູ້ຊົມ ໂດນເຊີໄພຈາກແຮງງານລາວເນາະ ໃນການຊື້ມືຖືໄອໂຟນເຄື່ອງໃໝ່ໆໃຫ້ເນາະ ຈາກການຈະເອົາໄປລ້ຽງລູກຊີ້ນບໍເນາະ ໃນການອອກໄປລ້ຽງອາຫານເນາະ ໃຫ້ກັບສາວລາວບໍ ແຮງງານລາວເນາະ. ທຳອິດກໍກິນລູກໄມ້ແບບ ໂອ້ໂຫ ອະລ່ອຍນະຄັບ ແບບຍິ້ມແຍ້ມແຈ່ມໃສດີ ແຕ່ເມື່ອໂດນເຊີໄພເຂົ້າໄປ ເນາະ ໄອໂຟນເຄື່ອງໜຶ່ງເນາະ ໃຫ້ກັບສາວລາວ ທັງກັບຮ້ອງໄຫ້ທັງນ້ຳຕາເລີຍ. ນີ້ຄືເປັນການໃຫ້ຂອງຂວັນເນາະ ໃຫ້ກັບແຮງງານລາວເນາະ ເຈົ້ານາຍຈາກຝັ່ງໄທ ປະເທດໄທ. ແລະເຫດການແບບນີ້ ທ່ານຜູ້ຊົມອາດຈະລືມລົງບໍ? ທິດແສງບອກເລີຍວ່າໄມ່ລືມເນາະ ເພາະວ່າເປັນທິດແສງເອງກໍຄົງຈະໄມ່ລືມເນາະ ເຫດການແບບນີ້ເນາະ. ມອບໄອໂຟນເຄື່ອງໃໝ່ໃຫ້ພິເສດເນາະ ອາດຈະເນື່ອງຈາກຖືກໃຈເຈົ້ານາຍຫັ້ນແຫຼະເນາະ ການທຳງານດີເດັ່ນ. ສາວລາວບອກເລີຍວ່າຮ້ອງໄຫ້ທັງນ້ຳຕາເນາະ ດີໃຈແຮງເນາະ ທີ່ໄດ້ໄອໂຟນເຄື່ອງໃໝ່ເນາະ ເຊີໄພເນາະ ແລ້ວກໍໃນເດືອນນັ້ນອາດຈະໄດ້ໂບນັດອີກ ໄດ້ເງິນເດືອນອີກ. ໂອ້ໂຫ ຊ່າງເປັນພາບເປັນຄລິບທີ່ວ່າດູແລ້ວນີ້ດີໃຈໄປນຳກັບສາວລາວ. ແລະໃນຄລິບຕໍ່ມາ ໜຸ່ມລາວເນາະ ມາທຳງານນຳນາຍຈ້າງໄທ ກໍຄືທາງຝັ່ງລາວຄືແມ່ປ່ວຍນັ້ນເອງ ອາດຈະມາທຳງານໃໝ່ໆບໍ ທ່ານຜູ້ຊົມເນາະ ໃນຝັ່ງໄທເນາະ ອາດຈະມາທຳງານໃໝ່ໆ ຍັງບໍ່ໄດ້ຕັງຫຍັງຕ່າງໆເນາະ. ແຕ່ນາຍຈ້າງໄທ ທ່ານຜູ້ຊົມເນາະ ໄດ້ກະທຳສິ່ງໃດກັບໜຸ່ມລາວຄົນນີ້ເນາະ ນັ້ນກໍຄືນາຍຈ້າງໄທໄດ້ຊ່ວຍອອກຄ່າເດີນທາງ 15,000 ບາດນະຄັບ ຖືກກັບເງິນລາວນີ້ກໍຄື 10 ລ້ານເນາະ 10 ລ້ານ 10 ປາຍລ້ານເນາະ. ນາຍຈ້າງໄທເພິ່ນກໍພູດວ່າ ກັບໄປຫາແມ່ເຖາະ ເລື່ອງງານໄມ່ຕ້ອງຫ່ວງ. ເຖິງຄຸນຈະເປັນແຮງງານລາວ ເພິ່ງຈະມາທຳງານໃນຝັ່ງໄທກໍແລ້ວແຕ່ນະ ທຳງານ 5 ວັນ 6 ວັນກໍແລ້ວແຕ່ ຫາກຄຸນມາທຳງານແລ້ວເນາະ ເປັນລູກຈ້າງ ສັງກັດໃດສັງກັດໜຶ່ງຂອງຝັ່ງໄທແລ້ວ ເຂົາເຈົ້າດູແລຄົນນີ້ສ່ຳກັບລູກ ບອກເລີຍວ່າສ່ຳກັບລູກ ສ່ຳກັບຄອບຄົວ ນີ້ກໍໄມ່ເກີນຈິງນະ. ບາງທີຄຸນມາທຳງານໃໝ່ໆ ອາດຈະໄມ່ມີຕັງເນາະ ໃນການກັບບ້ານ ຄຸນສາມາດຂໍຢືມເນາະ ກັບນາຍຈ້າງໄທໄດ້ເນາະ ເຂົາເຈົ້າ ໂອ້ໂຫ ໃຈດີແຮງເນາະທ່ານຜູ້ຊົມ. ດັ່ງໃນເຫດການນີ້ກໍຄື ນາຍຈ້າງໄທໄມ່ໄດ້ໃຫ້ຢືມເນາະ ແຕ່ວ່າມອບໃຫ້ເລີຍເນາະ 15,000 ບາດ ໃຫ້ຄຸນກັບໄປຮັກສາແມ່ເດີ ຄ່າເດີນທາງ ຄ່າຢົກຄ່າຢາຊ່ວຍເຫຼືອອີກ. ອັນນີ້ກໍຄືຊື່ນຊົມຄັບ ນ້ຳໃຈນາຍຈ້າງຈາກຝັ່ງໄທມາກໆ. ແລະຄລິບຕໍ່ມາກໍຄືກັນທ່ານຜູ້ຊົມເນາະ ອັນນີ້ກໍແຮງ ໂອ້ໂຫ ໃຈດີເພີ່ມຂຶ້ນໄປເລື້ອຍໆເນາະທ່ານຜູ້ຊົມ ໃນຄລິບເນາະ ກໍຄືສາວລາວຄືກັນເນາະ ກັບບ້ານເພາະວ່າແມ່ໄມ່ສະບາຍ ແມ່ທາງຝັ່ງລາວນີ້ໄມ່ສະບາຍທ່ານຜູ້ຊົມເນາະ ແລະຈາກໃນຝັ່ງໄທນີ້ ດ້ວຍຄວາມເປັນຫ່ວງເນາະ ກໍເລີຍໄດ້ເດີນທາງໄປກັບສາວລາວທ່ານນີ້ ໃນການຂັບລົດ ໂບກລົດຕ່າງໆເນາະ ໄປສົ່ງເຖິງໝໍຊິດເນາະ ເພື່ອຂ້າມໄປທາງຝັ່ງລາວນັ້ນເອງເນາະ ແລະໃນນັ້ນຍັງມີການຊ່ວຍຄ່າເດີນທາງໃຫ້ກັບສາວລາວອີກ 30,000 ບາດເນາະ ແລ້ວກໍພ້ອມທັງຄ່າຮັກສາແມ່ອີກ. ໂອ້ ຟັງໄມ່ຜິດທ່ານຜູ້ຊົມນະ ແຮງງານລາວໄດ້ຮັບເງິນຈາກນາຍຈ້າງໄທເຖິງກັບ 30,000 ບາດ. ປາດ ທ່ານຜູ້ຊົມວ່າຖືກເທົ່າໃດເນາະ ຫຼາຍລ້ານກີບນະ. ນາຍຈ້າງແບບນີ້ ຄວາມຫ່ວງໃຍແບບນີ້ ຮັກແຮງງານລາວແບບຄືກັບລູກ ຄືກັບຄອບຄົວແບບນີ້ ຫາໃສໄດ້ອີກທ່ານຜູ້ຊົມນະ. ທິດແສງຂໍເວົ້າຕົງໆນະ ແລະໃນຄວາມເປັນຈິງເນາະ ແຮງງານລາວທີ່ມາທຳງານໃນເມືອງໄທນີ້ ອາດຈະພົບກັບນາຍຈ້າງໃນຝັ່ງໄທທີ່ໄມ່ຄ່ອຍດີ ວ່າມີໄໝ? ມີເນາະ ໃນໂລກຄວາມຈິງ ທ່ານຜູ້ຊົມຕ້ອງເວົ້າໄປຕາມຈິງເນາະ ມີບ້າງເນາະ ແຕ່ວ່າຈຳນວນນ້ອຍມາກທີ່ຄຸນຈະເຈີແບບນາຍຈ້າງຝັ່ງໄທແບບນັ້ນເນາະ. ແຕ່ໃນສ່ວນໃຫຍ່ ເປີເຊັນໃຫຍ່ເນາະ 90 ປາຍກວ່າເປີເຊັນເນາະ 95 ເປີເຊັນເລີຍທ່ານຜູ້ຊົມ ນາຍຈ້າງທາງຝັ່ງໄທຄືໃຈດີເນາະ ດັ່ງໃນຄລິບນີ້ແຫຼະເນາະ. ອາດຈະມີບ້າງນະຄັບ ຄົນໜຶ່ງສອງຄົນນະ ໃນຝັ່ງໄທທີ່ຄຸນໄປທຳງານອາດຈະໄມ່ດີ ແຕ່ຄຸນກໍສາມາດປ່ຽນງານໄດ້ເນາະ ອັນນີ້ໄມ່ມີໃຜບັງຄັບ. ແຕ່ໃນເຄສທີ່ແສງມາຝາກມາຕ້ອນທ່ານຜູ້ຊົມນີ້ ກໍຄືແຮງງານລາວທຸກຄົນທີ່ວ່າພົບກັບເລື່ອງລາວແບບນີ້ນະ ຄົງຈະໄມ່ມີວັນລືມ ຄົງຈະຈຳໄປຕະຫຼອດຊີວິດ. ໄປຮັບຊົມອີກໜຶ່ງເຫດການພ້ອມໆກັນ. ມາພົບມາພໍ້ກັນມື້ນີ້ກໍດີໃຈຫຼາຍເນາະ ຢູ່ດີມີແຮງເດີ ຂໍໃຫ້ຢູ່ດີມີແຮງ ລ່ຳໃຫ້ລວຍ ຍືນ ຫາເງິນຫາຄຳໄດ້ ນີ້ແຫຼະເນາະ ເປັນເຖົ້າແກ່ຂອງເຈົ້າ. ຈົ້າຂອງເຮືອນ ເພິ່ນໄປທຳງານກັບເຈົ້າຈັກປີລະເອື້ອຍ? ໂອ້ຍ ກໍຫຼາຍແລ້ວ. ກໍແບບວ່າເພິ່ນທຳງານ ເອົາຄ່າແຮງຈາກເອື້ອຍມາເຮັດເຮືອນຫຼັງໃຫຍ່ຂະໜາດນີ້ ພູມໃຈບໍ່ເອື້ອຍ? ພູມໃຈແທ້ເນາະ. ດີໃຈເນາະ. ເອີ ລູກນ້ອງໄດ້ເຮືອນຫຼັງບັກໃຫຍ່ເນາະ. ເປັນໃດທ່ານຜູ້ຊົມ ຫຼັງຈາກຮັບຊົມຄລິບວິດີໂອໄປເນາະ ກໍເປັນເຫດການທີ່ໄມ່ມີວັນລືມເນາະ ເຫດການທີ່ເຮົາຄົງຈະຈຳໄປຕະຫຼອດຊີວິດ ວ່າຈະເປັນນາຍຈ້າງໄທ ແລະກະລູກຈ້າງແຮງງານທາງຝັ່ງລາວ. ດັ່ງໃນຄລິບທີ່ທ່ານຜູ້ຊົມໄດ້ຮັບຊົມໄປໃນຄລິບວິດີໂອນີ້ເນາະ ກໍເປັນແຮງງານລາວທີ່ມາທຳງານກັບນາຍຈ້າງໄທເນາະ ກໍໄປທຳງານໄດ້ຫຼາຍປີແຫຼະເນາະ ຈົນສ້າງບ້ານທີ່ຝັ່ງ ສປປ ລາວ ສຳເລັດເນາະ ບ້ານກໍ ໂອ້ ຫຼັງບັກໃຫຍ່ເນາະ ສ້າງບ້ານເນາະ ຊື້ລົດ ແລ້ວກໍທຳເສດຖະກິດເລັກນ້ອຍເນາະ. ແຕ່ສິ່ງທີ່ວ່າຄາດໄມ່ເຖິງໄປກວ່ານັ້ນ ທ່ານຜູ້ຊົມ ນາຍຈ້າງໃນຝັ່ງໄທເນາະ ເຖິງວ່າຄົນຈະລາອອກຈາກງານແລ້ວເນາະ ກັບມາສ້າງເນື້ອສ້າງຕົວທີ່ ສປປ ລາວ ແລ້ວເນາະ ເມື່ອຄຸນມີຂ່າວດີຂຶ້ນເຮືອນໃໝ່ ບໍ່ມີງານຕ່າງໆນີ້ ນາຍຈ້າງໃນຝັ່ງໄທນີ້ ເຖິງເຂົາຈະມີວຽກງານຫຍຸ້ງແຄ່ໃດ ທ່ານຜູ້ຊົມ ເສຍສະຫຼະເວລາໃນຊ່ວງນັ້ນເນາະ ເພື່ອມາຍິນດີກັບຄຸນ. ດັ່ງໃນຄລິບວິດີໂອນີ້ເນາະ ກໍຄືນາຍຈ້າງໃນຝັ່ງໄທນີ້ມາຍິນດີກັບໜຸ່ມລາວເດ້ເນາະ ມາເຖິງບ້ານເຖິງເຮືອນກັບໜຸ່ມລາວເລີຍແຫຼະເນາະ ໃນການມາຍິນດີ ແລ້ວກໍມາດີໃຈນຳທີ່ວ່າລູກຈ້າງຂອງຕົວເອງນີ້ໄດ້ສ້າງເຮືອນເນາະ ເປັນຂອງຕົວເອງຂຶ້ນມາຈາກນ້ຳພັກນ້ຳແຮງທີ່ໄປທຳງານກັບນາຍຈ້າງໄທເນາະ. ນາຍຈ້າງໄທໃຫ້ຄວາມສຳຄັນເຖິງກັບປານນີ້ ທ່ານຜູ້ຊົມເນາະ ຖືວ່າຄົນຈະລາອອກຈາກງານມາໃນຝັ່ງລາວແລ້ວເນາະ ຫາກມີເຫດການເລື່ອງລາວທີ່ໃຫຍ່ໆນີ້ເນາະ ນາຍຈ້າງໄທເຂົາເຈົ້າກໍໄມ່ປ່ອຍປະລະຖິ້ມເນາະ ເຫດການສຸກເສີນໃນຕ່າງໆນີ້ກໍສາມາດໂອ້ລົມຖາມຂ່າວໃນຝັ່ງໄທ ນາຍຈ້າງໄທຍັງຄົງໃຫ້ຄວາມຊ່ວຍເຫຼືອ ໃຫ້ກຳລັງໃຈ ໃຫ້ຄຳຊີ້ນຳຢູ່ຕະຫຼອດເວລາ. ອັນນີ້ຊື່ນຊົມມາກໆນະ ກ່ຽວກັບນາຍຈ້າງແບບນີ້ນະ ຫາດູໄດ້ຍາກນະ. ທິດແສງຂໍພູດຕາມຕົງແບບນີ້ທ່ານຜູ້ຊົມ ບໍ່ໄດ້ມາການໃນການມາອວຍເວີເກີນຈິງແຕ່ຢ່າງໃດ. ທິດແສງພຽງນຳຄລິບນຳພາບທີ່ວ່າເລື່ອງລາວດີໆນະ ຂອງນາຍຈ້າງໃນຝັ່ງໄທມານຳສະເໜີໃຫ້ທຸກຄົນ ແລະ ທຸກຄລິບວິດີໂອທີ່ນຳສະເໜີນີ້ກໍເປັນເຫດການເລື່ອງລາວທີ່ເປັນເລື່ອງລາວຈິງໆເນາະ ທຸກຄົນສາມາດສຳຜັດໄດ້ ເບິ່ງໃນຄລິບວິດີໂອໄດ້ເນາະ ບໍ່ເປັນການສ້າງກະແສແຕ່ຢ່າງໃດເນາະ. ຫາກວ່າໄມ່ມີຄລິບວິດີໂອ ໄມ່ມີພາບປະກອບເນາະ ຫຼາຍຄົນຄົງໄມ່ເຊື່ອເນາະ ເພາະວ່ານ້ຳໃຈໃນຝັ່ງໄທ ນາຍຈ້າງໄທນີ້ ຍັງຫຼາຍສິ່ງຫຼາຍຢ່າງທີ່ວ່າເກີນຈິນຕະນາການ ເກີນຈາກສິ່ງທີ່ທ່ານຜູ້ຊົມໄດ້ເຫັນອີກເນາະ. ຈະມີນາຍຈ້າງໃນຝັ່ງໃດເນາະ ທີ່ວ່າທຳໄດ້ຂະໜາດນີ້ ບໍ່ວ່າຈະເປັນເຊີໄພໂທລະສັບ ເຊີໄພເງິນ ເຊີໄພທອງເອີຍ ໃຫ້ໂບນັດເອີຍເນາະ ເຮົາເຈັບແລ້ວປ່ວຍກັບມາ ເພິ່ນກໍໃຫ້ເງິນຄ່າເດີນທາງ ເງິນຄ່າຮັກສາແມ່ອີກເນາະ 15,000 30,000 ບາງຄົນນີ້ເປັນລູກ ບາງຄົນເປັນຄອບຄົວເນາະ ເສຍເວລາບິນມານະ ຂ້າມຈາກຝັ່ງໄທບິນມາເພື່ອສະແດງຄວາມຍິນດີກັບຄົນນີ້ ຫາໄດ້ຈາກທີ່ໃດອີກໃນໂລກໃບນີ້ ນອກຈາກນາຍຈ້າງໃນຝັ່ງໄທ ປະເທດໄທນັ້ນເອງນະຄັບ. ແລະ ທ່ານຜູ້ຊົມທຸກຄົນທີ່ເຂົ້າມາຮັບຊົມຄລິບວິດີໂອນີ້ນະຄັບ ມີມຸມມອງຄວາມຄິດເຫັນຢ່າງໃດບ້າງ? ຫາກວ່າເປັນຄຸນທີ່ວ່າຢູ່ໃນເຫດການນີ້ ເປັນລູກຈ້າງໃນຝັ່ງໄທ ຄຸນຈະລືມໄໝເຫດການເລື່ອງລາວດີໆແບບນີ້ນະຄັບ? ຖ້າເປັນທິດແສງບອກໄດ້ເລີຍວ່າ ຄົງຈະຈຳຢູ່ໃນຫູໝາກຫົວໃຈນີ້ໄປຕະຫຼອດລົມຫາຍໃຈ ຈົນສິ້ນລົມຫາຍໃຈຫັ້ນແຫຼະ. ທ້າຍທີ່ສຸດສຸດທ້າຍນີ້ ທ່ານຜູ້ຊົມທຸກຄົນທີ່ເຂົ້າມາຮັບຊົມຄລິບ ມີມຸມມອງຄວາມຄິດເຫັນຢ່າງໃດບ້າງ ກໍຄອມເມັນມາໃນໃຕ້ຄລິບໄດ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ ສະຫວັດດີຄັບ.